जय जगन्नाथ कहतु केमती अच्छा आशा करे जगन्नाथ अपार करुणाणु आपण मैंने समस्ते बहुत भलरे थिबे। रंग भरा होलीर आपण मानकु बहुत बहुत शुभकामना। पुणी थरे इच्छा शक्ति चैनल आपण मानकु हार्दिक स्वागत जनाऊछि। 13 मार्च 2025 बार होछि गुरुवार आउ एई दिन हैला होली माने गुरुवार दिन राति को होलिका दहन हेबो। आउ एई होलिका दहन राति बहुत ही इम्पोर्टेंट जीवनर सबु प्रकार कष्ट को दूर करबा पई हेइ थाए। वर्ष 3टी रात्रि बहुत इम्पोर्टेंट होता है आम जीवन में। 1 रे महाशिवरात्रि, 2 रे होलिका दहनर रात्रि आउ 3 रे महानिशा माने जहाकू आमे माने दीपावली रात्रि भाव में पालन करिथाउ। आ भितरु महाशिवरात्रि एबे बीती जाइछि आउ एबे होउछि होलीर समय। आउ होलीर जो उपाय होइथाय ना कहंती कि जीवन में जो सब कष्ट हेइथाय जहाकि बहुत दिन धरी व्यक्ति लढ़ी लढ़ी आसी थाए होलिका दहन होउछि सेई सब कष्ट को दूर करिला वाला दिन। लंबा दिन धरी सहुथिबा कष्ट हैला शारीरिक कष्ट, लंबा दिन धरी सहुथिबा कष्ट हैला धन संबंधी कष्ट, आउरी मध्य एपरी कष्ट भी अछि जहा पीढ़ी पीढ़ी धरी चली आसुची। जदि आपनक लाइफ रे किछि एभली प्रॉब्लम अछि कि जहा को आपण समाधान करि पारु नाहंती, किछि भाबी पारु नाहंती जे आपण कोन करिवे कोन नाही, किछि आपनकु बुद्धि बाट दिसुनी, एभली परिस्थिति रे होलीर राति को एई सब उपाय निहाती भाबरे करंतु आपण को निहाती भल फल मिलिबो आउ भल शुभ फल मिलिबो। तेबे उपाय गुडी कोन आसंतु ए विषय रे टिके जानिबा। तो सांग माने आग को जेबा पूर्वरु जदि आपण ए पर्यंत इच्छा शक्ति चैनल टी को सब्सक्राइब करि नाहंती ना तो कृपा करी सब्सक्राइब करि दियंतु आउ बेल बटन प्रेस करबा को तो बिल्कुल भी भूलंतु नाही। देखंतु होलिका दहनर पर्व गोटे एभली पर्व जहा कि होलिका दहनर अग्नि रे आपणकर प्रत्येक समस्या एवं दुख कष्ट को जळै पारिबे। आपण आपणकर बीती जाइथिबा वर्षर सारा नेगेटिविटी जिनिस को, सारा नकारात्मक जिनिस को समाप्त करि पारिबे। होलिका दहनर साथ ही जीवनर खुशी आसीबा आरंभ हो जाई थाए आउ जीवनर पुराना दुख कष्ट सब जळै पड़ी भस्म हो जाई थाए। आज मु आपणकु होलिका दहन विषय रे किछि कहिबा सहित होलिका दहनरु आपण को प्रकार फायदा उठै पारिबे ता मध्य आपण मानकु भल भाबरे कहिबी। आग आसंतु जानिबा प्रकृत रे होलिका दहन कोन आउ एहार परंपरा कोन। जदि आमे हिंदू नववर्षर कथा कहिबा तो एहा चैत्र मास शुक्ल पक्षर प्रतिपदार प्रथम तिथि को आरंभ होई थाए। एहार आगमन पुराना वर्ष को विदाय दिया जाय थाए आउ पुराना वर्ष को समाप्त करिबा पई होलिका दहन करा जाय थाए। पुराना वर्षर जो सब खराब समय, पुराना वर्षर जो सब दुख कष्ट ताको सब आमे अग्नि रे जळै देई थाउ बोली ए भली मान्यता अछि। होलिका दहन रे कोन करिथांती ना कोनोसी भी गोटे गछर शाखा को माटी तळे पोती देई थांती आउ तार चारि पटरे काठी कुटा छण रे घेरै दिया जाय थाए आउ तापरे होलिका को जळै दिया जाय थाए। होलिका जळिबा परे सेई भस्म को घर को आनी सबु सदस्यंकर तिलक करा जाय थाए आउ ए भली माना जाय थाए कि ए भली करिबा द्वारा आसंता नुआ वर्ष बहुत बड़ शुभदायी होई थाए, बड़ मंगलकारी होई थाए। एबे आसंतु जानिबा होलिका दहनर विशेषता कोन, होलिका दहनर पर्व पालन करिवार फायदा और लाभ कोन से विषय रे आपण मानको मु एई कथाटी कहिबी। देखंतु होलिका दहन जदि आपण विशेष प्रयोग करिवे तो मनर सबु प्रकार समस्यार निवारण हेई परिबो, रोगरु मुक्ति मिली परिबो। आउ जदि आपणकर के विरोधी थिबे कि आपणकर चारियाडे शत्रु बहुत थिबे तो एभली समस्यारु मध्य आपण मुक्ति पाई परिबे। आर्थिक समस्यारु राहत मिलिबार संकेत मध्य मिली पारिबो। टंका पैसार जदि कोनोसी समस्या अछि ता देहरु मध्य आपण निश्चिंत भाबरे मुक्ति पाई परिबे। फगुण मास शुक्ल पक्ष पूर्णिमा रे होलिका दहन करा जाई थाए आउ एही दिन जदि आपण ईश्वरंकर कृपा पाइबा को चाहुचंती तो पूर्णिमा तिथि हेबा कारणरु आपण ईश्वरंक कृपा मध्य पाई परिबे। अलगा अलगा जिनिस को जेतेबेले आपण होलिकार अग्नि रे पकेई थांती तो आपण आपणक जीवन रे थिबा सबु प्रकार दुख कष्ट बाधा विघ्नरु मुक्ति पाई थांती। होलिकार अग्नि रे किए सोरिष पकाई थाए तो किए नड़िया पकाई थाए, किए कर्पूर पकाई थांती। माने जो भली आपणकर मनोकामना अछि आपण सेई भली मनोकामना हिसाब रे आपण होलिकारे सेई भली जिनिस बा अलगा अलगा जिनिस पकेइबा द्वारा आपणकर मनोकामना पूर्ण होई थाए। एबे आसंतु जानिबा कि होलिका दहन दिन कोन करिवे, किभली भाबरे एही पर्व को पालन करिवे, कोन तरीका हेबो, कोन को भली सिस्टम हेबो से कथा हमें जानिबा। जेतेबेले होलिका दहन आरंभ
ଆରମ୍ଭ ହୋଇଯିବ, ଅଗ୍ନି ପ୍ରଜ୍ୱଳିତ ହୋଇଯିବ, ଅଗ୍ନି ଜଳିବା ଆରମ୍ଭ ହୋଇଯିବ, ତ ସେତେବେଳେ ହିଁ ସେଠାକୁ ଆପଣମାନେ ଯିବେ। ଆଉ ତାପରେ ଅଗ୍ନି ଦେବତାଙ୍କୁ ହାତ ଯୋଡ଼ି ପ୍ରଥମେ ପ୍ରଣାମ କରିବେ। ଯେଉଁ ଭୂମି ଉପରେ ଯେଉଁଠି ହୋଲିକା ଜଳୁଥିବ ସେଇ ଜାଗାର ଠିକ୍ ସାମ୍ନାରେ ଅଳ୍ପ କିଛି ପାଣି ପକାଇଦେବେ। ତାପରେ ଅଗ୍ନିରେ ଛଣ କୁଟା, ଆପଣଙ୍କର ଯେଉଁ ଗାଈର ଶୁଖିଲା ଗୋବର ଆଉ କଳା ରାଶି ପକାଇବା ଦରକାର। ୟାକୁ ସବୁ ପକାଇବା ପରେ ହାତରେ ପାଣିର ପାତ୍ର ନେଇ କିମ୍ବା ହାତ ଯୋଡ଼ି, ଯଦି ହାତରେ ପାଣି ପାତ୍ର ନଥିବ ହାତ ଯୋଡ଼ି କରି ଅଗ୍ନିର 3 ଥର ପରିକ୍ରମା କରିବେ। ତାପରେ ଯେତେବେଳେ ପରିକ୍ରମା ପୁରା ହୋଇଯିବ ତ ଅଗ୍ନିକୁ ପ୍ରଣାମ କରି ଆପଣଙ୍କର ଯାହା କିଛି ମନସ୍କାମନା ଥିବ, ଯାହା କିଛି ଆପଣଙ୍କ ମନରେ ଇଚ୍ଛା ଥିବ ତାହା ସବୁ ଆପଣ ହାତ ଯୋଡ଼ି କୁହନ୍ତୁ। ହୋଲିକାର ଅଗ୍ନିର ପାଉଁଶକୁ ଘରକୁ ନିଶ୍ଚିନ୍ତ ଆଣନ୍ତୁ। ଆଉ ନିଜର ଆଉ ଘରର ଲୋକମାନଙ୍କର ତିଲକ କରନ୍ତୁ। ବହୁତ ହିଁ ଚମତ୍କାରୀ ଶୁଭ ହୋଇଥାଏ। କାହିଁକି ନା ଏ ଭସ୍ମ ବହୁତ ହିଁ ଚମତ୍କାରୀ ହୋଇଥାଏ। ଏଇ ଭସ୍ମକୁ ବହୁତ ସାରା ଆଣି ଗୋଟେ ଡବାରେ ରଖିଦିଅନ୍ତୁ। ଭଲ ଜାଗାରେ ଗୋଟେ ଡବାରେ ଦାୟିତ୍ୱରେ ରଖିଦିଅନ୍ତୁ। ଆଉ ଯେତେବେଳେ କେଉଁ ମହତ୍ୱପୂର୍ଣ୍ଣ କାମର ପାଇଁ ଆପଣ ଯାଉଥିବେ, କେଉଁ ଇମ୍ପୋର୍ଟାନ୍ସ କାମ ପାଇଁ ଆପଣ ଯାଉଥିବେ, ତ ଏଇ ଭସ୍ମକୁ ତିଲକ କରି ଯାଆନ୍ତୁ। ଦେଖିବେ ଆପଣଙ୍କୁ କାମରେ ନିଶ୍ଚିତ ସଫଳତା ମିଳିବ ହିଁ ମିଳିବ। ହୋଲିକାର ଅଗ୍ନି ବିଷୟରେ ଆଉ ଗୋଟିଏ ଭଲ କଥା ଆପଣମାନଙ୍କୁ ମୁଁ କହିବି। ଏମିତି ବି କୁହାଯାଏ କି ଯେଉଁ ମହିଳା ନୂଆ କରି ବିବାହ କରିଥାନ୍ତି ସେମାନେ ସେ ମହିଳା ମାନଙ୍କୁ ହୋଲିକା ଅଗ୍ନିକୁ କାହିଁକି ଦେଖିବା କଥା ନୁହେଁ। ଦେଖନ୍ତୁ, ହୋଲିକାର ଅଗ୍ନିକୁ ଆମେ ଜାଣିଥାଉ କି ଆମେ ପୁରୁଣା ବର୍ଷକୁ ଜଳଉଛୁ, ମାନେ ପୁରୁଣା ବର୍ଷର ଶରୀରକୁ ଜଳଉଛୁ। ସେ ଜଳୁଥିବା ଶରୀରର ପ୍ରତୀକ। ସେଥିପାଇଁ ନବବିବାହିତା କନ୍ୟାକୁ ହୋଲିକାର ଜଳୁଥିବା ଅଗ୍ନିକୁ ଦେଖିବା ପାଇଁ ବାରଣ କରାଯାଇଥାଏ। ଏବେ କଥା ହେବା ନିଜର ମନୋକାମନାକୁ ପୁରା କରିବା ପାଇଁ ହୋଲିକା ଅଗ୍ନିରେ କଣ କଣ ସବୁ ପକେଇବା, କୋଉ କୋଉ ମନସ୍କାମନା ପାଇଁ କଣ କଣ ପକେଇବା। ଭଲ ସୁସ୍ଥ ଶରୀର ପାଇଁ ହୋଲିକାର ଅଗ୍ନିରେ କଳା ରାଶି ଦାନା ପକେଇବା ଦରକାର। କେମିତି ପକେଇବେ ନା, ଡାହାଣ ହାତରେ ଗୋଟେ ମୁଠା ରାଶି ଧରି ନିଜର ମୁଣ୍ଡ ଉପରେ 3 ଥର ବୁଲେଇ ଆଣି ହୋଲିକାର ଅଗ୍ନିରେ ପକେଇ ଦିଅନ୍ତୁ। ଏଭଳି କରିଲେ ଆପଣଙ୍କୁ ନିଶ୍ଚିନ୍ତ ରୂପରେ ଭଲ ସ୍ୱାସ୍ଥ୍ୟ ମିଳିବ। ଯଦି ଆପଣ ବାରମ୍ବାର ରୋଗରେ ପଡୁଛନ୍ତି, ବିମାରରେ ପଡୁଛନ୍ତି, କେବେ ଭଲ ହେଇଯାଉଛନ୍ତି ତ ପୁଣି କେବେ ବିମାର ପଡ଼ିଯାଉଛନ୍ତି, ପୁଣି ଟିକେ ଭଲ ହେଇଯାଉଛନ୍ତି, ପୁଣି ଟିକେ ବିମାର ପଡୁଛନ୍ତି, ଏଇଭଳିଆ ଆପଣଙ୍କର ଜୀବନରେ ବାରମ୍ବାର ଘଟୁଛି। ମାନେ ସ୍ୱାସ୍ଥ୍ୟରେ ଉତାର ଚଢ଼ାବ ଲାଗି ରହୁଛି। ଏଭଳି ରୋଗରୁ ମୁକ୍ତି ପାଇବାକୁ ଚାହୁଁଛନ୍ତି, କମ୍ ସେ କମ୍ 11ଟି ଗୁଜୁରାତି କିମ୍ବା 3ଟା ଗୁଜୁରାତି ହେଲେ ମଧ୍ୟ ଚଳିବ। ତା ସହିତ କର୍ପୂର, ଏହାକୁ ଆପଣଙ୍କୁ ହୋଲିକାର ଅଗ୍ନିରେ ପକାଇବା ଦରକାର। ଏହା ବହୁତ ହିଁ ଶୁଭ ହେବ। ଆଉ ଏହା ଦ୍ୱାରା ଆପଣଙ୍କୁ ସବୁ ପ୍ରକାର ରୋଗରୁ ବିମାରରୁ ମୁକ୍ତି ମିଳିବ। ଆପଣ ଯଦି ଚାହୁଁଛନ୍ତି କି ଆପଣଙ୍କର ଧନ ସମ୍ପତ୍ତି ସମସ୍ୟା ଦୂର ହୋଇଯାଉ, ପଇସାର କଷ୍ଟ ଦୂର ହୋଇଯାଉ, ତ ସେଥିପାଇଁ ଚନ୍ଦନର କାଠକୁ ହୋଲିକାର ଅଗ୍ନିରେ ପକାଇବା ଦରକାର ବା ପକେଇ ଦିଅନ୍ତୁ। ଆପଣଙ୍କୁ ରୋଜଗାରରେ କୌଣସି ସମସ୍ୟା ଅଛି, ଆପଣ ଜବ୍ ପାଉନାହାନ୍ତି କିମ୍ବା ଚାକିରି କ୍ଷେତ୍ରରେ ପରିଶାନ ଆସୁଛି, କଷ୍ଟ ପାଉଛନ୍ତି, ସମସ୍ତେ ହଇରାଣ କରୁଛନ୍ତି, ବହୁତ ପ୍ରକାର ସମସ୍ୟା ଆସୁଛି, ବ୍ୟବସାୟିକ କାରବାରରେ ପରିଶାନ ଆସୁଛି, ତ ସେଥିପାଇଁ ହଳଦିଆ ସୋରିଷ ନେଇ ନିଅନ୍ତୁ। ଗୋଟେ ମୁଠା ହଳଦିଆ ସୋରିଷ ନେଇ ନିଜ ମୁଣ୍ଡ ଉପରେ 3 ଥର କି 5 ଥର ବୁଲେଇ ଆଣି ତାକୁ ହୋଲିକାରେ ଜଳୁଥିବା ଅଗ୍ନିରେ ପକେଇ ଦିଅନ୍ତୁ। ବହୁତ ହିଁ ଶୁଭ ହେବ, ବହୁତ ହିଁ ଭଲ ଫଳ ପ୍ରାପ୍ତ ହେବ। ଯଦି ଆପଣଙ୍କର ବିବାହ ହେଇପାରୁନି କିମ୍ବା ଆପଣଙ୍କର ବୈବାହିକ ଜୀବନରେ ସମସ୍ୟା ଆସୁଛି, ପରିଶାନ ଆସୁଛି, ତ ଆପଣ ବଜାରରୁ କିଛି ହୋମର ସାମଗ୍ରୀ, ଆପଣଙ୍କୁ ପୂଜା ଦୋକାନରେ ଏସବୁ ଗୋଟେ ଡବା ଭିତରେ ସବୁ ପ୍ରକାର ଯାହା ଯାହା ହୋମ ପାଇଁ ଦରକାର ସବୁ ପ୍ରକାର ଟିକେ ଟିକେ କରି ଗୋଟେ ଡବାରେ ବିକ୍ରି ହେଉଛି। ଆପଣ ପୂଜା ଦୋକାନକୁ ଗଲେ ଆପଣ ଯଦି ହବନ ସାମଗ୍ରୀ ମାଗିବେ ତାହେଲେ ସେ ଦୋକାନୀ ଆପଣଙ୍କୁ ଦେଇଦେବ। ସେଠାରୁ ସେ ସବୁ ନେଇ ଆସନ୍ତୁ। ଆଉ ସେଥିରେ କିଛି ଦେଶୀ ଘିଅ ପକାନ୍ତୁ, ଆଉ କିଛି ଜଅ ପକାନ୍ତୁ, ଆଉ ତାକୁ ଭଲ ଭାବରେ ମିଶେଇ ଦିଅନ୍ତୁ ଏବଂ ଆପଣ ସେଇ ସବୁ ଜିନିଷକୁ 2 ହାତରେ ଅଗ୍ନିରେ ପକାନ୍ତୁ। ଦେଖିବେ ଯଦି ବିବାହ ହେଇପାରୁନି ତ ବିବାହ ନିଶ୍ଚିନ୍ତ ହେବ। ଆଉ ଯଦି ବିବାହ ହେଇଯାଇଛି, ବୈବାହିକ ଜୀବନ ଆପଣଙ୍କର ସୁଖମୟ ହେଉନି, ତ ବୈବାହିକ ଜୀବନ ଆପଣଙ୍କର ସୁଖମୟ ହେବ। ଶେଷ କଥା, ହୋଲିକା ଦହନ ବିଷୟରେ ଆପଣଙ୍କୁ ନିହାତି ଜାଣିବା ଦରକାର କି ହୋଲିକା ଦହନ ପରେ ଯେଉଁ ଭସ୍ମ ବା ପାଉଁଶ ବାହାରେ ତାକୁ ଆପଣ ନିହାତି ଭାବରେ ଘରକୁ ଆଣନ୍ତୁ। ଘର ଲୋକମାନଙ୍କର ତିଲକ କରନ୍ତୁ। ଆଉ ଟିକେ ସେଇ ପାଉଁଶକୁ ଗୋଟେ ଭଲ ଡବାରେ, ଭଲ ଜାଗାରେ, ଦାୟିତ୍ୱରେ ଗୋଟେ ଜାଗାରେ ସୁରକ୍ଷିତ ଭାବରେ ରଖିଦିଅନ୍ତୁ। ଯେତେବେଳେ ବି ଆପଣ କେଉଁ ଇଣ୍ଟରଭ୍ୟୁକୁ ଯାଉଥିବେ କି କେଉଁ କାମରେ ବଡ଼ ସଫଳତା ଚାହୁଁଛନ୍ତି, ସେଇ ସଫଳତା ହାସଲ କରିବା ପାଇଁ ଯାଉଥିବେ କି କେଉଁ କାମରେ ବିଜୟ ହେବାକୁ ଚାହୁଁଛନ୍ତି, ତ ସେଇ ଭସ୍ମକୁ ନିଜ କଣ୍ଠରେ ଆଉ ମଥାରେ ଲଗେଇ କରି ଯାଆନ୍ତୁ। ଦେଖିବେ ଯେଉଁ କାମରେ ଆପଣ ଯାଉଛନ୍ତି ସେ କାମରେ ଆପଣଙ୍କୁ ନିଶ୍ଚିନ୍ତ ଭାବରେ ସଫଳତା ମିଳିବ ଆଉ ଆପଣ ସଫଳତା ହାସଲ କରିବେ, ଏଥିରେ କୌଣସି ତିଳ ମାତ୍ର ସନ୍ଦେହ ନାହିଁ। ତ ହୋଲିକା ଦହନରେ ମୁଁ ଏଇ
ଏଇ ଆଶା କରୁଛି କି ସାରା ଦୁଃଖ ସାରା କଷ୍ଟ ସାରା ବାଧାବିଘ୍ନ ଦୂର ହେଇଯାଉ ଆପଣମାନଙ୍କର। ଆଉ ହୋଲିକାର ଅଗ୍ନି ସାଙ୍ଗରେ ଆପଣଙ୍କର ସବୁ କଷ୍ଟ ମଧ୍ୟ ସବୁ ପ୍ରୋବ୍ଲେମ ମଧ୍ୟ ସେଇ ହୋଲିକା ଅଗ୍ନିରେ ଜଳି ପୋଡ଼ି ଭସ୍ମ ହେଇଯାଉ।